ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་གྱི་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡུལ་འདིར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་བརྩེ་བསྐྱངས་ནས་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་གོ་མ་ན་གཙོ་བོ་དེ་རིང་ང་དང་ཡང་བསྐྱར་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུས་མཁན་པའི་ནང་ང་ལེའུ་ 21 གི་ནང་ད་ང་དང་སྤྱི་སྡོམ་དྲུག་གི་ནང་ན་གསུང་བ་མཛད་དེ་འདུག། དེ་གཙོ་བོ་སྤྱི་སྡོམ་དྲུག་གི་ནང་ནས་དག་ས་ང་དང་ཡིན། སྤྱི་སྡོམ་བཞི་པ་ཐབས་ནི་དེ་ཡི་གདམས་ངག་སྟེ་གསུང་བ་མཛད་དེ། དེ་ཁ་ནས་འཕྲོས་ཏེ་ད་གདམས་ངག་སྣ་ཁ་བཞི་ཡོད་མཁན་ནི་ནང་ནས་དག་ས་ང་དང་སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པའི་སྒོམ་པའི་གདམས་ངག་གསུང་བ་མཛད་དེ་གནས་སྐབས་པའི་ནང་ན། ད་ང་དང་འཁོར་བའི་ཉེས་དམིགས་དང་ལས་རྒྱུ་འབྲས་སི་སྐོར་པོ་ཞུ་ཅེས་ནང་ནོག། སོང་པ་སང་ད་ང་དང་ལས་རྒྱུ་འབྲས་སི་སྐོར་པོ་ནང་ང་དབྱེ་བ་དང་ནི་མཚན་ཉིད་དང་བདག་གིར་བྱེད་དང་བགོ་སྐལ་སྤྱོད། ཆུང་ལས་ཆེར་སྨིན་ཆུད་མི་ཟ་དྲུག་པོ་དེ་ཡི་ལས་འབྲས་བསྡུས་གསུང་བ་མཛད་དེ། དེ་ནས་ལས་རྒྱུ་འབྲས་སི་དབྱེ་བ། ཡ་དེ་ན་གཙོ་བོ་དེ་ང་དང་ཡིན། མཚན་ཉིད། བདག་གིར་སྤྱོད་པ་བགོ་སྐལ་སྤྱོད་པ་ཆུང་ལས་ཆེན་མོ་སྨིན་བྱེད་ཡིན་པ། འོ་ད་དེ་བས་དེ་ནི་ང་དང་དོན་དག་དྲུག་གི་ནང་ནས་གསུང་བ་མཛད་དེ་འདུག། ད་དེ་ནང་ནས་དག་ས་ང་དང་ཡིན། མདང་ལས་བདག་གིར་བྱེད་པ་ཟེར་མཁན་པོ་ཞུས་ཚར་ཏེ་ནོག། ད་དེ་རིང་ང་དང་ཡིན། ལས་བགོ་སྐལ་སྤྱོད་པ་ཞུ་མཁན་པོ། ད་ལས་ཀྱི་བགོ་སྐལ་སྤྱོད་པ། དོན་བཞི་པ་ལས་ཀྱི་བགོ་སྐལ་སྤྱོད་པ་ལ་སྤྱོད་པ་ཞེས་བྱ་བ་ནི། ད་དོན་དག་དོན་ཚན་བཞི་པའི་ནང་ང་ལས་ཀྱི་བགོ་སྐལ་སྤྱོད་པ་ཟེར་མཁན་པོ་ག་ཟུག་ཞིག་ཡིན་ཀྱང་ཞུ་ན། ལས་དགེ་སྡིག་བྱས་པའི་འབྲས་བུ་བདེ་སྡུག་མི་འཁྲུལ་བར་མྱོང་བ་སྟེ། ད་ལས་ཀྱི་བགོ་སྐལ་སྤྱོད་པ་ཟེར་ན་དོན་དག་པོ་ལས་དགེ་བ་བཅོ་འ་འགྲོ་སྡིག་པའི་ལས་བཅོ་འ་འགྲོ་ག་ཟུག་ཞིག་བཅོ་ནའང་དེ་བས་འབྲས་བུའང་དགེ་བ་བཅོ་ན་བདེ་བ། མི་དགེ་བ་བཅོ་ན་སྡུག་བསྔལ། དེ་བོ་ཨི་མ་ནས་ཁོ་བར་བར་ཡང་འདྲེས་ཏེ་ནོར་རེ་ཡོང་ཐང་ཅེས་ཙོགས་འཁྲུལ་ལེ་ཡོང་ཐང་ཅེས་ཙོགས་དེ་ཟུག་མ་ནས་མེན་ནོག་ཞུ་ནོག། ཁོ་རང་སོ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 ་ནས་བགོས་ཏེ་དེ་ནས་ཁོའི་སྐལ་བ་ཙོགས་པོ་ང་དང་སོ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 ་ནས་མྱོང་དགོས་ཤེས་ཡོད་དེ་ནོག་ཞུ་ནོག། མྱོང་སྟེ། དགེ་བའི་ལས་བསགས་པའི་འབྲས་བུ་བདེ་བ་མྱོང་ཞིང་། འོ་ད་དེ་སོང་པ་སང་ལས་རྒྱལ་ལ་ཞིག་ང་དང་ལུས་ངག་ཡིད་གསུམ་མི་ཐོག་ནས་དགེ་བའི་བསགས་ཏེ་ཡོད་ན། དེ་དགེ་བ་བསགས་མཁན་པས་བྱས་ཏེ་དེ་བའི་འབྲས་བུ་ལ་ཐག་བཅད་དེ་བདེ་བ་མྱོང་ཅེས་ཅན་ཅིག་ཡོང་ང་ནོག་ཞུ་ནོག། སྡིག་པའི་ལས་བསགས་པའི་འབྲས་བུ་སྡུག་བསྔལ་མྱོང་ངོ་། ད་ལས་སྡིག་པ་ཞིག་ང་དང་ལུས་ངག་ཡིད་གསུམ་མི་ཁ་ནས་བསགས་ཏེ་ཡོད་ན། དེ་བའི་འབྲས་བུ་ལ་འོ་ད་ཐག་བཅད་དེ་ཁོ་སྡུག་བསྔལ་མྱོང་དགོས་ཤེས་ཅན་ཅིག་འགྱུར་ར་ནོག་ཞུ་ནོག། དེ་སོང་པ་སང་ཁོ་ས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 ོ་ནས་ཕེས་ཏེ་ཁོ་རེ་སྐལ་བ་ཙོགས་པོ་བགོས་ཏེ་སོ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 ་ནས་ཡོང་ང་ནོག་ཞུ་ནོག། དེ་ལྟར་ཡང་མངོན་པ་ཀུན་ལས་བཏུས་པ་ལས། མངོན་པ་ཀུན་བཏུས་ནང་ང་ཇི་ལྟར་ན་ལས་ཀྱི་བགོ་སྐལ་སྤྱོད་པ་ཞེས་བྱ་ཡིན་ཞེ་ན། ག་ཟུག་ཞིག་ང་དང་ལས་ཀྱི་བགོ་སྐལ་སྤྱོད་ཟེར་མཁན་པོ་གོ་དགོས་ཤེས་ཡིན་ནོག་ཟེར་ཏེ་དྲིས་ན་མཉམ་པོ། རང་གིས་བྱས་པའི་རྣམ་པར་སྨིན་པ་མྱོང་བ་སྟེ་དགེ་བ་དང་མི་དགེ་བའི་ལས་སོ་སོར་བགོ་སྐལ་སྤྱོད་པའི་ཕྱིར་རོ། འོ་ད་སོང་པ་སང་རང་རང་སོ་སོའི་བཅོ་ཚར་ཡོད་མཁན་ནི་ལས་སི་རྣམ་སྨིན་པོ་བ་རང་ངི་མྱོང་དགོས་ཤེས་ཅན་ཅིག་གྱུར་ཏེ་དོ་ནོག། ཀ་བོ་དགེ་བ་དང་མི་དགེ་བའི་ལས་གཉིས་སུ་ཐག་ཆད་དེ་འགྱུར་ར་ནོག། དེ་གཉིས་ཀའི་ནང་ནས་སྡུག་བསྔལ་བའང་དེ་ནི་ག་ཟུག་ང་དང་བདེ་བ་ནང་སྡུག་བསྔལ་ཟེར་ཏེ་ཚོར་བ་གཉིས་སི་ནང་ཡོང་ང་ནོག། སོང་པ་དེ་གཉིས་ཀའི་ནང་ནས་སོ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 ་ནས་ཕེས་ཏེ་ཁོའི་སྐལ་བ་ཕེས་ཏེ་ང་དང་སོ་སོ་མྱོང་དགོས་ཤེས་ཅན་ཡིན་མཁན་པའི་བྱས་ཏེ་ལས་ཀྱི་བགོ་སྐལ་སྤྱོད་པ་ཟེར་ཏེ་གོ་དགོས་ས་ནོག་གསུངས་ཀྱག་ཞེས་གསུངས་སོ། དེ་ན་དྲན་པ་ཉེར་བཞག་ཆུང་ངུ་ལས་ཀྱང་ག་ཟུག་གསུང་བ་མཛད་དེ་ཡོད་ཀྱག་ཞུ་ན། དགེ་བ་ཡིས་ནི་བདེ་བ་ཐོབ། མི་དགེ་བ་ལས་སྡུག་བསྔལ་འབྱུང་། དེ་ལྟར་དགེ་དང་མི་དགེ་བའི། ལས་དང་འབྲས་བུ་གསལ་བར་བསྟན། ཞེས་གསུངས་སོ། ད་ དགེ་བ་བཅོས་ཏེ་ཡོད་མཁན་པའི་བཞག་སྟེ་བདེ་བ་ཐོབ་པ་ནོག། མི་དགེ་བ་བཅོས་ཏེ་ཡོད་མཁན་པའི་བཞག་སྟེ་སྡུག་བསྔལ་འབྱུང་བ་ནོག། དེ་ཟུག་ཡིན་མཁན་པའི་བཞག་སྟེ་དགེ་བ་དང་མི་དགེ་བའི་ལས་དང་འབྲས་བུ་ཟེར་མཁན་པོ་ཁོ་ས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 ོ་ནས་ཡོང་ཅེས་ཅན་པོ་ང་དང་གསལ་པོ་བཅོས་ཏེ་གསུང་བ་མཛད་དེ་བསྟན་ཏེ་ཡོད་དེ་ནོག་ཞུ་ནོག། ཞེས་གསུངས་སོ། ཞེས་ཞུས་པའི་མདོ་ལས། དེ་པས་ཞུས་པའི་མདོ་ལས་ཀྱང་། ད་དེ་པས་ཞུ་མཁན་ནི་ཞུས་ཏེ་དེ་འོག་ལ་སངས་རྒྱས་སི་གསུང་བ་མཛད་མཁན་ནི་མདོ་ཡིན་ནའང་། ས་བོན་ཚ་བ་རྣམས་ལ་ནི་འབྲས་བུ་ཚ་བ་སྐྱེ་བར་འགྱུར། ས་བོན་མངར་བ་རྣམས་ལ་ནི་འབྲས་བུ་མངར་བ་སྐྱེ་བར་འགྱུར། དཔེ་ཟླར་བྱས་པ་འདི་ཡིས་ནི། སྡིག་པའི་རྣམ་སྨིན་ཚ་བ་དང་། དཀར་པོའི་རྣམ་སྨིན་མངར་བ་ཡང་། མཁས་པ་ཡིས་ནི་ཤེས་པར་བྱ། ཞེས་གསུངས་སོ། ད་ཅི་ཡིན་ཀྱག་ཞུ་ན་ང་དང་ལས་ས་བོན་གལ་ཏེ་སྐད་ཞིང་ངི་ནང་ང་ས་བོན་ཁོ་ཚན་ཏེ་ཞིག་བཏབ་པ་ཡོད་ན་དེ་བོ་ལ་འབྲས་བུའང་ཚན་ཏེ་སྐྱེ་ནོག་ཞུ་ནོག། ད་དཔེར་ན་ང་དང་ཡང་ཞིང་ངི་ནང་ཚེར་མ་བཏབ་པ་ན་ཚེར་མ་སྐྱེ་ནོག། ཡང་ས་བོན་མངར་མོ་ཞིག་བཏབ་པ་ཡོད་ན་དེ་བོ་ལ་འབྲས་བུའང་མངར་མོ་སྐྱེ་ནོག་ཞུ་ནོག། དཔེར་ན་ང་དང་སྲན་མ་ཙོགས་ཀུན་ང་དང་བཏབ་སྟེ་ཡིན་འགྲོ། ཡ་དེ་བོ་མིན་པ་ཁ་ཟས་སི་རིགས་བཏབ་པ་ཡོད་ན། དེ་བས་ས་བོན་བོ་བཅོས་ཏེ་འབྲས་བུ་བོ་ལའང་ཁ་ཟས་མངར་མོ་རིགས་ཡོང་ང་ནོག་ཞུ་ནོག། དཔེ་ཟླར་བྱས་པ་འདི་ནི་དེ་ཙོགས་པའི་དཔེ་བཅོ་མཁན་པའི་ཅི་སྟོན་ན་ནོག་ཞུ་ན་དོན་དག་པོ་སྡིག་པ་བཅོས་ཏེ་ཡོད་ན་དེ་བས་རྣམ་སྨིན་པོ་ཐག་ཆད་དེ་ཁོ་ང་དང་ཚོར་བ་མ་བདེ་བ་ཚ་བའི་རང་བཞིན་ཅན་སྡུག་བསྔལ་ལི་རང་བཞིན་ཅན་ཅིག་མྱོང་དགོས་ས་ནོག། དཀར་པོ་དགེ་བའི་ལས་ཤིག་བསགས་ཏེ་ཡོད་ན་དེ་བས་རྣམ་སྨིན་ལ་དེ་ནི་མངར་མོ་ཡང་ན་རྒྱལ་ལ་ཡང་ང་དང་ཁོའི་ཁ་ནས་ཚོར་བ་བདེ་བ་ཡོང་ཅེས་ཅན་ཅིག་འགྱུར་ར་ནོག་ཞུ་ནོག། སོང་པ་སང་ད་མིའི་དོན་དག་བདེན་པའི་ལས་རྒྱུ་འབྲས་སི་སྐོར་ལ་ཧ་གོ་མཁན་ཅིག་ཡིན་ན་རྒྱུས་ཆ་མཁན་ཅིག་ཡིན་ན་ཉེ་ཞ་མཁྱེན་ན་ཡོད་ན་དེ་ནས་དེ་ཙོགས་ཚང་མས་དེ་བས་དོན་དག་ཚང་མ་རྒྱལ་ལ་བཅོས་ཏེ་མཁྱེན་དགོས་ཤེས་པོ་མ་ཁག་ཅན་གྱུར་ཏེ་ཡོད་དེ་ནོག་གསུངས་ཚུལ་དེ་ཡིན་ཀྱག། འོ་དེ་སོང་པ་སང་ནས་ད་ཡི་བའི་ང་ལས་ཀྱི་བགོ་སྐལ་གཅོད་པ་ཞུ་མཁན་པོ་དོན་དག་པོ་ང་དང་ལས་ཁོ་རང་སོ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 ་ནས་ཕེས་ཏེ་དེ་ནས་ང་དང་འབྲས་བུ་སྐལ་བ་ཙོགས་པ་བགོས་ཏེ་ཁོའི་སོ་སོ་ནས་སྨིན་ཅེས་ཅན་ཡོང་ང་ནོག་ཞུ་མཁན་པོ་ཡིན་ཀྱག། ད་དེ་རིང་ང་དང་ལྔ་པའོ། ལས་ཆུང་ངུར་བྱས་པས་འབྲས་བུ་ཆེན་པོར་སྨིན་པ། ཆུང་ལས་ཆེར་སྨིན་གསུངས་ཚུལ་དེ་དོ་དེ་བོ་ཡིན་ཀྱག། ད་ཅི་ཡིན་ཀྱག་ཞུ་ན། དོན་ལྔ་པ་ཆུང་ངུར་བྱས་པ་ལས་འབྲས་བུ་ཆེན་པོ་སྨིན་པ་ནི། སྡིག་པའི་ལས་ཀྱི་དབང་དུ་བྱས་ན་སེམས་ཀྱི་སྐད་ཅིག་གི་གྲངས་ཀྱིས་བསྐལ་པར་དམྱལ་བ་མྱོང་བར་གསུངས་པ་ཡང་ཡོད་དོ། ད་ཀ་བོ་ཁྱེར་ཏེ་ན། ལས་ཆུང་ཞིག་བསགས་མཁན་པའི་བཞག་སྟེ་འབྲས་བུ་ཆེན་མོ་ཞིག་སྨིན་དགོས་ཤེས་ཅན་ཡོང་ང་ནོག་ཞུ་ནོག་པ་རེ་ག། ཀ་བོ་ང་དང་དཔེར་ན་སྡིག་པའི་ལས་སི་ཁ་བསམ་པ་བཏང་སྟེ་ཁྱེར་ན་དེ་བས་ཀ་ང་དང་སྡིག་པའི་ལས་ཤིག་གི་ཁ་དཔེ་བོར་ཏེ་བཤད་ད་ན། དེ་ནས་ང་དང་སེམས་ནང་ང་མ་སེམས་པ་སྐད་ཅིག་མང་པོ་ཡོང་ནོག་པ། སྐད་ཅིག་ཞུ་ན་ང་དང་དུས་ཚོད་མ་མང་པོ་ཞིག་ཡིན་ན་སེམས་མི་འགྱུར་བ་མང་པོ་ཞིག་ཡོང་ང་ནོག། སེམས་མི་ནང་རྣམ་རྟོག་མང་པོ་ཡོང་ང་ནོག། སེམས་འགལ་འདུ་མང་པོ་ཞིག་ཡོང་ང་ནོག་པ། འོ་དེ་བས་ན་ནི་མཐུ་ཡ་རིག་པའི་ནང་ང་སེམས་སྐད་ཅིག་གི་གྲངས་བསྐལ་པ་སྐད་ཅིག་གི་གྲངས་ཙམ་ཞིག་གི་ནང་ང་དང་བསམ་བློ་རྩོག་པོ་ངན་པ་ནང་དེ་ནི་ང་དང་མི་གཞན་མ་གནོད་སེམས་ཟེར་ར་ཙོགས་འཁོར་ར་ཡོད་ན། དེ་བས་བཞག་སྟེ་དེ་ནས་བསྐལ་པའི་ནང་ང་ཀ་བོ་ཁྱེར་ཏེ་དེ་ནས་བསྐལ་པ་ཞུ་ན་ད་མ་ནས་དུས་ཚོད་མ་ཡུན་རིང་མོ་ནང་ནས་རིང་མོ་ཡིན་ཀྱག་ཉེ་རང་ལེ། འོ་དེ་ཙོགས་སེ་དེ་ནས་ང་དང་བསྐལ་པ་བསྐལ་པའི་ནང་ང་ང་དང་དམྱལ་བའི་ནང་ང་ཀ་བོ་སྡུག་བསྔལ་མྱོང་དགོས་ཤེས་ཅན་འགྱུར་ར་ནོག་ཟེར་ཏེ་དེ་ཟུག་གསུང་བ་མཛད་དེ་ཡོད་དེ་ནོག་ཞུ་ནོག། ད་དེ་བའང་དེ་ནས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་རྒྱལ་སྲས་ཞི་བ་ལྷ་ཡིས་དེ་བོ་གསུང་བ་མཛད་དེ་འདུག། གང་ཞིག་དེ་འདྲའི་རྒྱལ་སྲས་སྦྱིན་བདག་ལ། གལ་ཏེ་ངན་སེམས་སྐྱེད་པར་བྱེད་པ་ནི། ངན་སེམས་སྐྱེད་པའི་གྲངས་བཞིན་བསྐལ་པ་ནི། དམྱལ་བར་གནས་པར་འགྱུར་ཞེས་ཐུབ་པས་གསུངས། ཞེས་གསུངས་སོ། གལ་ཏེ་སྐད་སུ་ཞིག་གིས་ང་དང་བདེན་པའི་ལས་ངན་པ། དེ་ནང་ནས་ང་དང་སྡིག་པ་མི་དགེ་བ་ཚབས་ཆེན་མོ་རིགས་དེ་ཟུག་གི་ལས་ཤིག་བཅོ་བ་ཡོད་ན། དེ་ནི་ང་དང་ད་དེ་དབང་ཁྱེར་ཏེ་ན་དེ་ནི་རྒྱལ་སྲས་ཀ་ཟུག་ང་དང་བྱང་ཆུབ་པའི་སེམས་དང་ལྡན་ཏེ་ཡོད་མཁན་ཀུན་ལ། ཡ་དེ་ནི་ང་དང་སེམས་མི་ནང་ང་ཀ་ཟུག་གི་རྩོག་པོ་ངན་པའི་རིགས་སྐྱེ་ཡོད་ན་ཞུ་ནོག། ད་ངན་སེམས་ཐུང་ཅིག་མ་ནས་དུས་ཐུང་ཅིག་ན་ངན་སེམས་ཆུང་ཅིག་མ་ནས་སྐྱེ་མེད་ན་ཡང་། དེ་ནི་ངན་སེམས་ཙམ་ཞིག་སྐྱེས་ནའང་དེ་ན་བའི་གྲངས་ཀ་ནང་བཞིན་ནང་བཞིན་དེ་ནི་བསྐལ་པ་རེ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 ་ངན་སེམས་སྐྱེ་ཁ་ནས་ངན་སེམས་རེ་རེ་བསྐལ་པ་རེ་རེ་ཧེ་ས་བ་འོ་ད་དེ་ནི་ང་དང་དམྱལ་བའི་ནང་ཁོ་སྐྱེ་དགོས་ཤེས་ཅན་ཡོད་ཀྱག་ཟེར་ཏེ་གསུང་བ་མཛད་དེ་འདུག་ཞུ་ཡོད་ཀྱག། ད་ངག་གི་ཉེས་པ་རེ་རེ་ཙམ་གྱིས་སྐྱེ་བ་500ལ་སོགས་པར་སྡུག་བསྔལ་མྱོང་བར་འགྱུར་བ་ཡང་གསུང་བ་ཡང་ཡོད་དོ། ཚོམས་ལས་ཀྱང་སྡིག་པ་ཆུང་ངུ་བྱས་པ་ལས། འཇིག་རྟེན་ཕ་རོལ་འཇིགས་ཆེན་དང་། ཕུང་ཁྲོལ་ཆེན་པོ་བྱེད་འགྱུར་ཏེ། ཁོང་པར་སོང་བའི་དུག་བཞིན་ནོ། ཞེས་གསུངས་སོ། ད་ང་དང་དཔེར་ན་ཁའི་ཁ་ནས་ཙག་ཁ་ནས་ཉེས་པ་རེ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 ་ཙམ་ཞིག་གིས་སྐྱེ་བ་500་500་འོ་ད་དེ་ཟུག་གི་དེ་ནས་སྡུག་བསྔལ་མྱོང་དགོས་ཤེས་ཅན་གསུང་བ་མཛད་དེ་འདུག་ཞུ་ནོག། ད་བྱང་ཆུབ་སེམས་དཔའི་ཚོམས་མི་ནང་སྡིག་པ་ཆུང་ངུ་ཅིག་ཅོ་མཁན་པའི་སང་དེ་བའི་རྐྱེན་ཅོས་ཏེ་དེ་བའི་རྒྱུ་ཅོས་ཏེ་དེ་ནས་ང་དང་འཇིག་རྟེན་ནི་ནང་ང་ད་པད་ང་དང་འཇིགས་སྣང་ཅན་དེ་དབང་ཁྱེད་དང་ང་དང་བདེན་པའི་ལུས་དང་སེམས་ལ་སྡུག་བསྔལ་ཆེན་པོ་མཐོང་དགོས་ཤེས་ཅན། ད་ནི་ང་དང་དེ་ཟུག་གི་སྣང་བ་སྣ་མིན་སྣ་ཚོགས་ཡོང་ཅེས་ཅན། འོ་ད་དེ་ཙོགས་སྡུག་བསྔལ་ཅན་ཅིག་ཡོང་བ་ཀྱག་སོང་པ་སང་དེ་འུན་ཀ་བའི་བཞག་སྟེ་ཡོང་ནོག་ཞུ་ན། ངག་གི་ཁ་ནས་ཁ་ཏིག་ཆུང་ཅིག་མ་ནེ་རྩ་ག་མེད་ནའང་དེ་བའི་བཞག་སྟེ་ང་དང་སྐྱོན་ཆེན་མོ་དེ་ཟུག་ཡོང་བ་ཀྱག་ཞུ་ནོག། སོང་པ་སང་ད་དོན་དག་པོ་ཨི་ཙོགས་ང་དང་ཁ་ཏིག་བསགས་ཅེས་ནང་སྡིག་པ་མི་དགེ་བ་ཅོ་མཁན་པོ་ནི་རང་ཁོག་པའི་ནང་དུག་སོང་སྟེ་ཡོད་མཁན་ཙོགས་ཤིག་ནོག། ཁོག་པའི་ནང་དུག་ཆད་ན་དེ་ན་དེ་དུག་གི་བཞག་སྟེ་ང་དང་ཁོག་པ་བདེ་མོ་ཞིག་མ་ནེ་ལུས་ཡ་མ་ནོག་པ། འོ་དེ་ཙོགས་ཡོང་ནོག་གསུངས་ཏེ་ནོག་ད། དགེ་བའི་ལས་ཆུང་ངུ་བྱས་ཀྱང་། ཆུང་ངུས་ཀྱང་འབྲས་བུ་ཆེན་པོ་འབྱིན་ཏེ་ཚོམས་ལས། ད་ད་རེས་ཙོགས་ནོག། ད་དགེ་བའི་སྡིག་པའི་ལས་ཆུང་ཅིག་ཅོ་ཡོད་ན་ཡང་དེ་བའི་བཞག་སྟེ་འབྲས་བུ་དེ་ན་ང་དང་ཆེན་མོ་ཞིག་གི་སྡུག་བསྔལ་ཆེན་མོ་ཞིག་ཁུར་དགོས་ས་ཀྱག། དེ་ན་གཙོ་བོ་དགེ་བའི་ལས་ཆུང་ཅིག་བསགས་པ་ཡིན་ན་ཡང་འབྲས་བུ་བདེ་བ་ཆེན་མོ་ཞིག་ཡང་མྱོང་ཅེས་ཡོད་དེ་ནོག་ཞུ་ཀྱག། ད་བསོད་ནམས་ཆུང་ངུ་བྱས་པས་ཀྱང་། འཇིག་རྟེན་ཕ་རོལ་བདེ་ཆེན་འདྲེན། དོན་ཆེན་དག་ཀྱང་བྱེད་འགྱུར་ཏེ། འབྲུ་རྣམས་ཕུན་ཚོགས་སྨིན་པ་བཞིན། ཞེས་གསུངས་སོ། ད་ཅི་ཡིན་ཀྱག་ཞུ་ན་ང་དང་ལས་དགེ་བའི་ལས་ཆུང་ཅིག་ཅོས་ཏེ་ཡོད་ན་ཡང་བསོད་ནམས། ད་དེ་ཙོགས་བསོད་ནམས་བསགས་ཏེ་ཡོད་མཁན་པས་ཀྱང་དེ་ནས་འཇིག་རྟེན་ན་ད་ཀའོ་ང་དང་སྐྱེ་བ་རྟིང་མ་ཡ་དེ་ནས་ང་དང་ག་ཟུག་ང་དང་སྐྱེ་བ་ན་སྐྱེ་བ་ཞིག་ག་དེ་དགེ་བའི་ལས་ཆུང་ཅིག་བསགས་ཏེ་ཡོད་མཁན་པའི་བཞག་སྟེ་ཡང་དེ་ནས་ང་དང་བདེ་བ་ཆེན་མོ་ཐོབ་ཅུག་ཅེས་ཅན། དེ་ནས་དེ་ཟུག་གི་ང་དང་ཕན་ཐོགས་སུ་ཡོང་བ་ནོག་ཞུ་ནོག། དེ་མ་ཚད་པའི་དེ་ཙོགས་དགེ་བ་ཆུང་ཅིག་མ་ནེ་བསགས་ཏེ་མེད་ན་ཡང་དེ་བའི་དོན་དག་རྒྱ་ཆེན་པོ་འགྲུབ་ཐུབ་ཅེས་ཅན་ཅིག་ཡང་ཡོང་བ་ནོག། དཔེར་ན་ང་དང་དེ་ནས་འབྲུ་ཕུན་སུམ་ཚོགས་པ་དེ་ནས་ང་དང་ནས་ཆུང་ཅིག་ལ་ས་བོན་ཆུང་ཅིག་ལ་འབྲུ་ཕུན་སུམ་ཚོགས་པ་དེ་ནས་འབུ་རི་འབུ་རི་གང་རྒྱངས་ཏེ་ཁྱེར་ར་ཉན་ཅེས་ཙོགས་ཡོང་བ་མི་ར། འོ་དེ་ཙོགས་ཡོང་བ་ནོག་ཞུ་ནོག། ཞེས་གསུངས་སོ། འོ་དེ་སོང་པ་སང་ན་ད། དེ་ནས་ང་དང་ད་དེ་ཚགས་པ་ལས་ཆུང་ཅིག་བསགས་མཁན་པའི་བཞག་སྟེ་ཆེན་མོ་མིན་མཁན་པོ་ཞུ་ནོག། རྒྱལ་མཐུ་ཅི་དང་ཅི་ཞིག་ནང་གོ། མཐུ་ཡིན་ན་མཐུའང་ཡོང་ནོག། རྒྱལ་ལ་ཡིན་ན་རྒྱལ་ལའང་ཡོང་ནོག་གསུངས་ཏེ་ད། ད་དེ་སྟེ་ནི་ང་དང་དྲུག་པ་ལས་ཆུད་མི་ཟ་བ་ཞུ་མཁན་པོ། དོན་དྲུག་པ་ལས་ཆུད་མི་ཟ་བ་ཞེས་བྱ་བ་ནི། དེ་ནི་ལས་དེའི་གཉེན་པོ་སྐྱེ་བ་མ་གཏོགས་པ། བསྐལ་པ་མཐའ་ཡས་པར་ཡང་འབྲས་བུ་མ་སྨིན་པ་ལྷག་པའམ་ཆུད་ཟ་བར་མི་འགྱུར་ཏེ། བག་ལ་ཉལ་ཡུན་རིང་དུ་གནས་པ་དག་ཀྱང་ཅི་ཞིག་ལྟར་ལ་རྐྱེན་དང་ཕྲད་ན་འབྲས་བུ་འབྱིན་པར་འགྱུར་རོ། འོ་ད་དེ་ཅི་གསུངས་ཟེར་ཏེ་ཀྱག་ཞུ་ན། ད་ང་དང་ལས་ཆུད་མི་ཟ་བ་ཞུ་ན། ལས་ཁོ་རང་ཀའུ་ཞིག་བསགས་ཏེ་ཡོད་ནའང་དེ་བའི་གཉེན་པོ། དེ་ནས་ནམ་ཞིག་ང་དང་ཡོང་ངེད། ནམ་ཞིག་ང་དང་མྱོང་དགོས་ཤེས་ཡོད། ནམ་ཞིག་གི་དུས་ཤིག་སླེབས་པ། དེ་དེ་ཚགས་པ་མ་གཏོགས་པས། དེ་ནས་ཁོ་དེ་ཚགས་པ་ཁྱེར་ཏེ་ན་ཀའོ། བསྐལ་པ་ཙམ་ཞིག་ལུས་ས་ཡོད་ན་ཡང་། དེ་ན་ཁོ་ལུས་ཏེ་དེ་ལས་རྣམ་སྨིན་པོ་ཁོ་ལུས་ཏེ་འདུག་ཅེས་ཡིན་ནོག་མ་ནེ། དེ་ན་དེའི་བར་ད་ལྟ་ཁོ་དུས་ཡུན་རིང་མོ་ཞིག་སོང་བཏང་དོ། ད་ཐག་ཆོད་དེ་མ་ནེ་མིན་ན་མ་ནོག་ཟེར་ཅེས་ཤིག་ཡོང་ང་ནོག་ཟེར་ན། འོ་དེ་ཙོགས་ཤིག་ཡོང་ང་མ་ནོག། དེ་མ་ཚད་པའི་ཁོའི་ནུས་པ་ཡོད་ལས་ཆ་ཅེས་ཙོགས་ཤིག་ཡང་མེད་ཀྱག་ལ། དེ་ན་ཁོ་མ་ནེ་དེ་འོང་ཞིག་གཏོར་ཆ་ཅེས་ཙོགས་ཤིག་ཡང་མེད་ཀྱག། མེད་མཁན་སོང་བཏང་ཅེས་ཅན་ཅིག་ཡང་མེད་ཀྱག་ཞུ་ནོག། སོང་པ་སང་ནི་ལས་སི་རྣམ་སྨིན་པོ་ཤུགས་ཆེན་མོ་ནང་མཉམ་པོ་ང་དང་མྱོང་ཅེས་ཅན་ནི་ཁ་སླེབས་ཏེ་མེད་ན་ཡང་ཁོ་བག་ཉལ་ལི་ཚུལ་ལ་དུས་ཡུན་རིང་མོ་ཞིག་ག་ཀའོ་མི་མངོན་པའི་ཚུལ་ལ་ཡུན་རིང་མོ་ཞིག་གི་ནང་ཁོའི་གནས་ས་ནོག་ཞུ་ནོག། དེ་སོང་པ་སང་ཡིན་ནའང་གནས་ཏེ་ཡོད་མཁན་པོ་ནམ་ཞིག་གི་ནང་ཁོ་ང་དང་འབྲས་བུ་བདེ་སྡུག་ཅི་ཞིག་གི་ནང་སྨིན་ཅེས་ཅན་ནི་དུས་ཤིག་ག་ཁ་ཏང་ཅབ་ཁེ་ལ་ནང་མཉམ་པོ་དེ་ནས་དེ་ན་མ་ལ་ཁོའི་ལས་ཅོས་ཏེ་འབྲས་བུ་ཐག་ཆོད་དེ་ང་དང་མྱོང་ཅེས་ཅན་འགྱུར་ར་ནོག་ཞུ་ནོག། ད་དེ་བོ་དེ་ནས་མདོ་སྡེ་ལས་བརྒྱ་པའི་ནང་དེ་བོ་གསུངས་ཏེ་འདུག། ལུས་ཅན་དག་གི་ལས་རྣམས་ནི། བསྐལ་པ་བརྒྱར་ཡང་ཆུད་མི་ཟ། ཚོགས་ཤིང་དུས་ལ་བབ་པ་ན། འབྲས་བུ་ཉིད་དུ་སྨིན་པར་འགྱུར། ཞེས་གསུངས་སོ། ད་ང་དང་རང་ངོས་ཀུན་ནས་བསགས་ཏེ་ཡོད་མཁན་ནི་ལས་ཅི་ཞིག་ཡིན་ནའང་རྒྱལ་དུ་དེ་ཚང་མ་བསྐལ་པ་མ་ནེ་གྲངས་མེད་མཁན་ནི་བསྐལ་པ་བརྒྱ་ཙོགས་ཤིག་ཡིན་ན་ ལུས་ནའང་ཁོ་ཏེ་བོ་ང་དང་བཀོད་ལ་སོང་དང་ཅེས་ཅན་ཅིག་མེད་ཁན་སོང་དང་ཅེས་ཅན་ཅིག་ནུས་པ་ཡོད་ལེ་ཆ་ཅེས་ཅན་ཅིག་ཏེ་ཟུག་ཅིག་མ་ནེ་མེད་ཀྱག། ཨིན་ནའང་ཁོ་ཀ་བོ་ང་དང་མི་མངོན་པའི་ཚུལ་ལ་ཡོད་ཁན་བོ་ནམ་ཞིག་རྐྱེན་ཕྲད་ད་ན། ཏེ་ནེ་ང་དང་མྱོང་དགོས་ཤེས་ཅན་ནི་དུས་ཤིག་གི་ཀ་ཅབ་ཁེལ་ལ་ན་ཉམ་པོ། འོ་ད་ཏེ་ནེ་འབྲས་བུ་ཐག་ཆོད་དེ་ང་དང་ཏེ་ན་མ་ལ་རྒྱལ་དུས་ཅི་དང་ཅི་ཅི་ན་མྱོང་དགོས་ཤེས་ཅན་གྱུར་ར་ནོག་གསུངས་ཏེ་ཀྱག། ཏེ་ནེ་དྲན་པ་ཉེར་བཞག་ཆུང་ངུ་ལས་ཀྱང་། མེ་ནི་གྲང་བར་འགྱུར་ཡང་སྲིད། རླུང་ནི་ཞགས་པས་ཟིན་ཡང་སྲིད། ཉི་ཟླ་ཐང་ལ་ལུས་ཡང་སྲིད། ལས་ཀྱི་རྣམ་སྨིན་ལུས་མི་སྲིད། ཅེས་གསུངས་སོ། ད་ང་དང་མེ་བོ་ཁོའི་རང་བཞིན་མ་ཚ་བ་ཡང་ན་ཚན་ཏེ་ཅན་ཨིན་ནོག་པ། ཏེ་ནེ་ཏེ་བོའང་དུས་ཤིག་གི་ཀ་ང་དང་མེ་གྲང་མོ་འགྱུར་ཅེས་ཅན་ཅིག་སྲིད་ད་ཡོང་ཅེས་ཨིན་ནོག་ཞུ། ཡ་ཏེ་ནེ་ང་དང་རླུང་པོ་ཁྱེར་ཏེ་ན་མ་ནེ་ཐག་པས་ཟུམ་མ་ཉན་ཅེས་མེད་ཁན་ཅིག་ཨིན་ནོག་པ། ཨིན་ནའང་དུས་ཤིག་གི་ཀ་རླུང་པོའང་ཐག་པས་ཟུམ་ཐོག་ཟེར་ཁན་ནི་ཏེ་ཟུག་གི་གནས་སྟངས་ཅིག་སྲིད་ཅེས་ཨིན་ནོག། ཡ་ཏེ་མ་ཚད་པའི་ང་དང་ཉི་མ་ནང་ཟླ་བ་གནམ་མི་དཀྱིལ་ལ་ཡོད་ཀྱག་མ་ནེ་ས་འོག་ན་མེད་ཀྱག་པ། ཨིན་ནའང་ནམ་ཞིག་ན་ཉི་མ་ནང་ཟླ་བའང་ས་འོག་བུད་ཐོག་ཟེར་ཁན་ནའང་སྲིད་ཅེས་ཨིན་ནོག། ཨིན་ནའང་ཏེ་ཟུག་སྲིད་ཅེས་ཡོད་ནའང་ལས་སི་རྣམ་སྨིན་ཟེར་ཁན་བོ་ཏེ་ནེ་ཁོའི་ནང་ཁོའ་འགྱུར་བྱ་ཞིག་ཡོངས་ཏོག་ཧེ། ལས་སི་རྣམ་སྨིན་ཟེར་ཁན་བོ་མགོ་སྐོར་བཏང་ཅེས་ཅན་ཅིག་ཨིན་ནོག། ཏེ་བོ་རྫུས་མ་ཞིག་ཙོགས་ཤིག་གི་ཚུལ་ལ་ཨིན་ཅེས་འདུག་ཟེར་ཁན་ཅིག་སྲིད་ཅེས་ཨིན་ནོག་ཟེར་ན་ཏེ་ཙོགས་ཤིག་མ་ནེ་སྲིད་ད་མེད་ནོག་ཞུ་ཀྱང་གསུངས་པ་སང་། འོ་ད་ཏེ་ཚང་མའི་ནང་ཏེ་ནེ་ང་དང་ལས་སི་རྣམ་སྨིན་ཟེར་ཁན་བོ་ཁོ་མ་ནེ་ཁག་ཆེན་མོ་ཞིག་གི་ཚུལ་ལ་ཡུན་རིང་མོ་ཞིག་ག་ཁོ་འགྱུར་བྱ་མ་ནེ་མེད་ཁན་ཞིག་ག་ན་ས་ནོག། དེ་ལྟར་ཡང་འཁོར་བའི་སྡུག་བསྔལ་ལ། འཇིགས་ཤིང་ལས་འབྲས་ལ་ཡིད་ཆེས་ཙ་ན། ཇི་སྐད་དུ། སྲིད་པའི་བདེ་ལ་རྒྱབ་ཕྱོགས་ཤིང་། སྡིག་པའི་ལས་ལ་ལྡོག་བདག་ཉིད། གང་ཞིག་རང་ཞི་ཙམ་དོན་གཉེར། སྐྱེས་བུ་དེ་ནི་འབྲིང་ཞེས་བྱ། ཞེས་གསུངས་པ་ལྟར་སྐྱེས་བུ་འབྲིང་གི་བློ་སྐྱེས་པ་ཡིན་ཏེ། དཔེར་ན་རྒྱལ་པོ་ཀྲི་ཀྲིའི་བུ་མོ་བདུན་ལྟ་བུའོ། འོ་ད་ཏེ་གསུངས་པ་སང་ན་ད་ང་དང་ཁ་ཐོག་ག་འཁོར་བའི་སྡུག་བསྔལ་ལས་རྒྱུ་འབྲས་དང་འབྲེལ་ཏེ་བཤད་དེ་ནོག། ཏེ་ནེ་ཏེ་ཙོགས་འཁོར་བའི་སྡུག་བསྔལ་པོ་ལ་ང་དང་བསམ་བློ་མང་པོ་ཞིག་བཏང་སྟེ་ཁྱེར་ཨིན་ཅི་ན་ཉམ་པོ། ཏེ་ནེ་ང་དང་ད་སྲིད་པའི་ཁམས་གསུམ་འཁོར་བའི་ནང་ཡོད་ཁན་ནི་གནས་སྐབས་གནས་སྐབས་པའི་ང་དང་བདེ་བ་ཙ་པིག་ཙ་པིག་རིག་ཡོངས་ཏེ་ཡོད་ཁན་ཚང་མ་ད་རང་ཏེ་ཙམ་བདེ་བ་ཞིག་ཨིན་ཅེས་མི་རུག། འི་བོ་ནང་རྒྱལ་ལ་ཞིག་ད་ཨིན་ཅེས་མི་རུག། འཇིགས་པོ་ཞིག་ད་ཨིན་ཅེས་མི་རུག། ང་ཅན་ཞིག་ད་མ་ནེ་ཨིན་ཅེས་མི་རུག། གྲུང་ཞིག་ད་ཨིན་ཅེས་མི་རུག་བསམ་ཁན་ནི་བསམ་བློ་འཁོར་ར་ནོག་ཞུ་ནོག། ཏེ་ན་ཏེ་ཙོགས་བསམ་བློ་འཁོར་ཨིན་འཁོར་ཨིན་ཅི་ན་ཏེ་ནེ་སྡིག་པའི་ལས་ཅོ་ཁན་ཚང་མ་ད་ར་ཙ་པིག་རིག་ང་དང་རྒྱབ་རྒྱུ་རེ། ཏེ་བོ་ནང་ཙ་པིག་རིག་ང་དང་ཐག་རིང་ང་འདུག་སྟེ་ཏེ་བོ་ནང་ཙ་པིག་རིག་འཛེམ་ཟོན་དེའང་ཅོ་ཁན་ཡོང་ང་ནོག་ཞུ་ནོག། ད་ཏེ་ཙོགས་ཡོངས་ཏེ་ཏེ་ནེ་སུ་ཞིག་ག་ང་དང་རང་འཁོར་བ་ནེ་ཐར་དགོས་ཤེས་འདུག་བསམ་ཁན་ནི་བསམ་བློ་འཁོར་ཏེ་ཏེ་བོ་ལ་ང་དང་འབད་བརྩོན་ཅོ་འ་མཛད་ད་ཡོད་ན་ཏེ་ནེ་ཏེ་བོ་ཁྱེད་དང་སྐྱེས་བུ་འབྲིང་ཟེར་ཁན་བོ་འགྱུར་ར་ནོག་ཞུ་ནོག། གསུངས་པ་སང་ད་སྐྱེས་བུ་འབྲིང་ངི་གཙོ་བོ་འཁོར་བའི་སྡུག་བསྔལ་ལས་འབྲས་དང་རྒྱུ་བཅས་པ་ཐུགས་བསམ་ས་ལས་ཏེ་བའི་ཁ་ནེ་ཏེ་ནེ་ང་དང་འཁོར་བ་ནེ་ཐར་ཐུབ་བ་ནོག། འོ་ཏེ་ཙོགས་ཏེ་ནེ་ང་དང་ངོ་ནང་ད་འཁོར་བ་ནེ་ཐར་ཅེས་སི་ཕི་ཡ་ཏེ་ནེ་ཐུགས་བསམ་སལ་དགོས་ཤེས་ཅན་ཁག་ཆེན་མོ་ནོག་གསུངས་པ་ཅིག་ད་ཞེས་གསུངས་པ་ལྟར། སྐྱེས་བུ་འབྲིང་གི་བློ་སྐྱེས་པ་ཡིན་ཏེ། དཔེར་ན་རྒྱལ་པོ་ཀྲི་ཀྲི་ཀའི་བུ་མོ་བདུན་ལ་ཏེ་ཙོགས་སྐྱེས་བུ་བདུན་ནི་བློ་སྐྱེས་ཀྱག། འོ་ཏེ་ཙོགས་ཡིན་ནོག་ཞུ་ནོག། ད་གསུངས་པ་སང་ནི་དག་ས་ང་དང་ལེའུ་དྲུག་པའི་ནང་ད་གཞུང་བོ་ཞུ་གྲུབ་ས་ཏེ་ནེ་དམ་ཆོས་ཡིད་བཞིན་ནོར་བུའི་མཚན་ལ་ཐར་པ་རིན་པོ་ཆེ་གི་རྒྱན་ལས་ལས་འབྲས་ཡོངས་སུ་བསྟན་པའི་ལེའུ་སྟེ་དྲུག་པའོ་གསུངས་སོ། མཚན་བསྟན་པ། འོ་ཏེ་གསུངས་པ་སང་ནི་ད་ང་དང་ཚང་མའི་སང་ཁག་ཆེ་ཤོས་པོ་ལས་རྒྱུ་འབྲས་སི་སྐོར་ལ་ཐུགས་བསམ་རྒྱལ་ལ་ས་སྟེ་རང་བློའི་ནང་ང་སེམས་མི་ནང་ང་གོམས་འདྲིས་ཅོ་འ་མཛད་ཅེས་པོ་ཡིན་ནོག་ཞུ། གསུངས་པ་སང་ད་དེ་རིང་ནང་ཉམ་པོ་ང་དང་ལེའུ་དྲུག་པའོ་ཆ་ཚང་ཞིག་ཞུ་གྲུབ་སྟེ་ནོག། ཏེ་ནེ་ཞག་ཁ་ཅིག་གི་སྟིང་ནེ་ཡང་སྐྱར་ང་དང་ལེའུ་བདུན་པ་འགོ་འཛུགས་ཅོ་འ་ཐུབ་ཅེས་སི་ཕི་ཡ་རེ་བ་བོར་ཨིན། ཚང་མ་ལ་ཇུ་ལེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།